ܠܟܣ ܬܫܥܝܬܗ ܥܬܝܩܬܐ، ܡܢ ܥܕܢܐ ܕܦܝܫܬܐ ܝܠܗ ܡܫܘܬܐܣܬܐ ܓܘ ܒܝܬ ܢܗܪܝܢ ܒܚܘܬܡܐ ܕܕܪܐ ܩܕܡܝܐ، ܘܐܝܟܐ ܕܦܝܫ ܠܗ ܚܝܠܢܬܐ ܒܪܩܘܒܠ ܟܠܝܗܝ ܕܪܩܘܒܠܝܬ̈ܐ ܕܦܝܫ ܠܗܘܢ ܥܒܝܕܐ ܥܠܘܗ. ܘܒܫܢܬܐ ܕ2009، ܓܘ ܡܬܚܐ ܕܣܥܪܘܬܐ ܒܪܝܟܬܐ ܕܩܕܝܫܘܬܗ ܕܦܛܪܝܪܟܐ ܡܫܘܢܝܐ ܡܪܝ ܕܢܚܐ ܪܒܝܥܝܐ ܠܐܩܠܝܡܐ ܕܟܘܪܕܣܬܢ، ܘܬܦܩܬܗ ܒܡܝܩܪܐ ܡܣܥܘܕ ܒܪܙܢܝ، ܪܫܐ ܕܐܩܠܝܡܐ ܕܟܘܪܕܣܬܢ ܒܗܝ ܥܕܢܐ، ܘܡܝܩܪܐ ܢܝܟܝܪܒܢ ܒܪܙܢܝ، ܪܫܐ ܕܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ ܒܗܝ ܥܕܢܐ، ܘܒܚܘܦܛܐ ܕܪܒܝ ܣܪܓܝܣ ܐܓܐܓܢ، ܦܝܫ ܠܗ ܝܗܒܠܬܐ ܚܕܐ ܩܛܥܐ ܕܐܪܥܐ ܠܥܕܬܐ، ܘܐܗܐ ܠܒܢܝܬܐ ܕܩܠܝܬܐ ܦܛܪܝܪܟܝܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܡܕܝܢܬܐ ܕܐܪܒܝܠ ܐܪܫܟܝܬܐ ܕܐܩܠܝܡܐ ܕܟܘܪܕܣܬܢ. ܐܗܐ ܦܝܫ ܠܗ ܡܘܬܒܐ ܟܐܦܐ ܕܫܬܐܣܬܐ ܠܩܠܝܬܐ ܦܛܪܝܪܟܝܬܐ، ܘܡܫܘܪܐ ܠܗܘܢ ܡܫܩܠܐ ܕܒܢܝܬܐ ܒܫܢܬܐ ܕ2011. ܕܝܢ ܝܠܗ، ܒܝܬܢ ܝܠܗ، ܠܐ ܝܘܚ ܡܨܪܝܐ ܓܘܗ. ܒܘܬ ܕܐܗܐ ܐܝܬ ܠܝ ܪܒܐ ܩܘܒܠܛܝܒܘܬܐ ܡܢ ܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ، ܩܕ ܐܝܬ ܠܗܘܢ ܪܒܐ ܚܘܒܐ ܘܣܝܡܦܬܝܐ ܟܕ ܟܠ ܡܫܝܚܝ̈ܐ ܕܒܚܝܐ ܝܢܐ ܓܘ ܕܐܗܐ ܐܩܠܝܡܐ ܕܠܐ ܬܦܘܬ. ܒܬ ܦܠܝ ܠܕܗܘܟ ܩܕ ܐܝܬ ܗܘܐ ܠܢ ܟܢܘܫܝܐ ܣܢܗܕܝܩܝܐ، ܘܠܐܟܐ ܓܘ ܐܪܒܝܠ ܬܦܝܩ ܠܝ ܒܪܒܐ ܡܫܬܐܠܢ̈ܐ، ܒܪ̈ܫܢܐ ܕܥܫܝܪܬܐ، ܒܝܕ ܐܢܫ̈ܐ ܡܣܒܝ̈ܐ ܕܡܫܠܡܢ̈ܐ، ܟܠܗ ܪܒܐ ܡܕܘܥܐ ܝܗܘܐ ܩܬܝ ܦܫܡܬܐ ܒܘܬ ܐܚܘܠ ܕܗܘܐ ܠܗ ܩܐ ܡܫܝܚܝ̈ܐ ܓܘ ܡܘܨܠ ܚܕܟܡܐ ܝܪ̈ܚܐ ܡܢ ܩܕܡ ܐܕܝܐ. ܒܘܬ ܕܐܗܐ ܡܕܘܥܐ ܝܗܘܐ ܚܫܐ ܥܡܢ ܐܘܦ ܐܢܝ، ܩܕ ܐܡܪܐ ܐܚܢܢ ܥܡܘܟܘܢ ܝܘܚ. ܒܘܬ ܕܐܗܐ ܐܝܬ ܠܢ ܩܘܒܠܛܝܒܘܬܐ ܡܢ ܕܐܗܐ ܐܩܠܝܡܐ ܩܕ ܐܢܫ̈ܢ ܒܚܝܐ ܝܢܐ ܓܘ ܕܐܗܐ ܡܘܕܠܝ ܓܘ ܕܐܗܐ ܐܬܪܐ، ܘܥܡ ܐܚܘܢܘ̈ܬܢ ܥܪܒܝ̈ܐ، ܟܘܪܕܝ̈ܐ، ܬܘܪܟܝ̈ܐ، ܟܠ ܡܢ ܕܐܗܐ ܐܬܪܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ. ܐܝܩܪܐ ܝܠܗ ܡܢ ܠܟܣ ܪܫܐ ܡܣܥܘܕ ܒܪܙܢܝ ܒܘܬ ܝܪܝܟܘܬܐ ܕܐܣܘܪ̈ܐ ܬܫܥܝܬܢܝ̈ܐ ܘܥܬܝܩ̈ܐ ܒܝܢܬ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܒܝܬܘܬܐ ܒܪܙܢܝܬܐ، ܘܦܪܝܫܐܝܬ ܐܣܘܪܐ ܕܡܟܘܦܫ ܠܗ ܟܠ ܡܢ ܣܗܕܐ ܡܪܝ ܒܢܝܡܝܢ ܫܡܥܘܢ ܘܣܗܕܐ ܫܝܚ ܥܒܕ ܐܠܣܠܐܡ ܒܪܙܢܝ. ܐܝܟܐ ܕܐܗܐ ܐܣܘܪܐ ܦܝܫ ܠܗ ܚܕ ܐܣܐ ܚܝܠܢܐ ܠܚܒܪܘܬܐ ܘܦܪܡܝܬܐ ܘܐܝܩܪܐ ܠܝܘܒܠ̈ܐ ܐܬܝܢ̈ܐ. ܘܒܬܪ ܚܕ ܡܬܚܐ ܡܢ ܙܒܢܐ ܟܠܐ ܠܗܘܢ ܦܘܠܚܢ̈ܐ ܕܡܫܩܠܐ ܕܒܢܝܬܐ ܠܥܠܬ̈ܐ ܐܡܢܝ̈ܐ ܘܐܝܟܢܝܘܬܐ ܥܣܩܐ ܒܥܕܢܐ ܕܦܠܫܐ ܕܕܥܫ ܪܗܝܒܢܐ، ܘܐܝܟܢܝܘܬܐ ܐܝܩܘܢܘܡܝܝܐ ܡܬܘܥܒܕ ܠܗܘܢ ܒܝܗ ܥܠ ܩܠܝܡܐ. ܘܒܬܪ ܫܘܢܝܐ ܕܩܕܝܫܘܬܗ ܡܪܝ ܕܢܚܐ ܪܒܝܥܝܐ ܠܓܢܘܢ̈ܐ ܫܡܝܢ̈ܐ، ܦܝܫ ܠܗ ܩܛܝܪܐ ܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܡܕܝܢܬܐ ܕܐܪܒܝܠ، ܐܪܫܟܝܬܐ ܕܐܩܠܝܡܐ ܕܟܘܪܕܣܬܢ. ܘܦܝܫ ܠܗ ܕܪܝܫܐ ܓܘ ܟܢܘܫܝܐ ܦܘܩܕܢܐ ܕܡܫܘܢܝܐ ܩܕܝܫܘܬܗ ܡܪܝ ܕܢܚܐ ܒܡܫܢܝܬܐ ܕܟܘܪܣܝܐ ܦܛܪܝܪܟܝܐ ܡܢ ܫܝܟܓܘ ܐܪܫܟܝܬܐ ܐܪܒܝܠ. ܘܐܗܐ ܦܘܣܩܢܐ ܦܝܫ ܠܗ ܦܠܝܛܐ ܒܝܕ ܟܢܘܫܝܐ ܣܘܢܗܕܝܩܝܐ ܩܕܝܫܐ. ܘܦܝܫ ܠܗ ܡܓܘܒܝܐ ܦܛܪܝܪܟܐ ܚܕܬܐ ܕܝܗܘܐ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ. ܘܦܝܫ ܠܗ ܣܝܡܐ ܓܘ 27 ܐܝܠܘܠ 2015، ܕܗܘܐ ܦܛܪܝܪܟܐ ܩܕܡܝܐ ܒܬܪ ܡܫܢܝܬܐ ܕܟܘܪܣܝܐ ܦܛܪܝܪܟܝܐ، ܦܛܪܝܪܟܐ ܕ121 ܥܠ ܟܘܪܣܝܐ ܕܣܠܝܩ ܘܩܛܝܣܦܘܢ. ܘܓܘ 13 ܐܝܠܘܠ 2021 ܦܝܫ ܠܗ ܣܝܡܐ ܟܢܫܐ ܒܪܝܟܐ، ܪܡܫܘܟܘܢ ܛܒܐ، ܐܢ ܒܣܡܐ ܠܘܟܘܢ ܟܠܚ ܠܐܩܠܢ ܠܩܒܠܬܐ ܕܡܝܩܪܘܬܗ ܪܫܐ ܡܣܥܘܕ ܒܪܙܢܝ ܘܐܪ̈ܚܐ ܕܝܢܐ ܥܡܗ، ܒܝܕ ܩܕܝܫܘܬܗ ܕܦܛܪܝܪܟܐ ܡܪܝ ܐܘܐ ܬܠܝܬܝܐ، ܕܡܩܪܛܝ ܫܪܝܛܐ ܕܦܘܬܚܐ ܕܩܠܝܬܐ ܦܛܪܝܪܟܝܬܐ، ܘܐܗܐ ܡܨܝܬܘܢ ܚܙܝܬܘܢ ܠܗ ܓܘ ܫܫܝܬܐ ܕܓܠܚܬܐ. ئامادەبووانی بەڕێز، ئێوارەتان باش. تکایە هەموومان بەیەکەوە بوەستین بۆ پێشوازیکردن لە جەنابی سەرۆک بارزانی و ئەو میوانە بەڕێزانەی کە قەداسەتی پاتریەرک یاوەریانە بۆ بڕینی شریتی کردنەوەی کۆمەڵگەی نوێی پاتریەرکی. و هەروەها ئێوەی ئازیز دەتوانن ئەم دیمەنە ببینن لە ڕێی شاشەکانەوە کە لە بەردەمتانن. Good evening, ladies and gentlemen. We would like to invite you to be upstanding and welcome His Excellency President Masoud Barzani, His Holiness Mar Awa III Catholicos Patriarch, and his respectful guests to cut the ribbon formally inaugurating the new Patriarchate of the Assyrian Church of the East in Erbil. This part of the event will be live streamed for all our respected guests on the large screens provided below. ܐܢ ܒܣܡܐ ܠܘܟܘܢ، ܦܝܫܚ ܟܠܝܐ ܠܐܩܠܢ ܒܘܬ ܐܝܩܪܐ ܕܣܘܓܝܬܐ ܐܬܪܢܝܬܐ ܕܥܝܪܩ ܘܣܘܓܝܬܐ ܐܬܪܢܝܬܐ ܕܟܘܪܕܣܬܢ ܘܣܘܓܝܬܐ ܕܥܕܬܢ ܩܕܝܫܬܐ. تکایە با هەموومان بە ڕێزەوە بوەستین بۆ پێشکەشکردنی مارشی نیشتیمانی عێراق و مارشی نیشتیمانی کوردستان و سروودی تایبەتی کەنیسەی ڕۆژهەڵاتی ئاشووری. Please remain upstanding in the respect of the national anthem of Iraq, national anthem of Kurdistan region, as well as our Holy Church's anthem. ܦܩܕܘܢ ܬܡܘܢ، ܦܪܡܘܢ دانیشن. ܣܠܝܩ ܘܩܛܝܣܦܘܢ ܡܢܕܪܫ ܡܚܘܕܬ ܠܗ ܡܟܘܦܫܬܐ ܠܡܠܦܢ̈ܐ ܘܐܒܗ̈ܬܐ، ܥܕܬܐ ܕܡܕܢܚܐ ܝܡܐ ܕܥܕܬ̈ܬܐ، ܫܡܫܐ ܒܗܪܗ ܡܢ ܡܪܐ ܕܒܪ̈ܝܬܐ. ܩܕܝܫܘܬܐ ܕܦܛܪܝܪܟܐ ܡܪܝ ܐܘܐ ܬܠܝܬܝܐ ܪܘܝܠ، ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪ̈ܝܐ ܒܬܒܝܠ، ܒܪܟ ܡܪܝ. ܡܝܩܪܘܬܗ ܪܫܐ ܡܣܥܘܕ ܒܪܙܢܝ، ܛܘܒܬܢܘܬܐ ܕܦܛܪܝܪܟܐ ܡܪܝ ܠܘܝܣ ܪܘܦܐܝܠ ܣܟܘ، ܦܛܪܝܪܟܐ ܕܥܕܬܐ ܟܠܕܝܬܐ. ܛܘܒܬܢܘܬܗ ܘܚܣܝܘܬܗ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܢ ܩܕܝܫܬܐ، ܥܠܢ̈ܐ ܘܩܠܝܪ̈ܝܩܐ ܕܥܕܬ̈ܬܐ ܚܬܘ̈ܬܐ، ܗܕܡ̈ܐ ܕܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ، ܩܝܘܡ̈ܐ ܕܐܬܪ̈ܘܬܐ ܦܪ̈ܝܫܐ ܓܘ ܐܩܠܝܡܐ ܕܟܘܪܕܣܬܢ، ܪ̈ܫܢܐ ܘܩܝܘܡ̈ܐ ܕܓܒ̈ܐ ܘܫܘܬܐܣ̈ܐ ܐܘܡܬܢܝ̈ܐ ܐܬܘܪ̈ܝܐ، ܐܪ̈ܚܐ ܕܐܝܩܪܐ، ܡܝܩܪ̈ܐ ܘܡܝܩܪ̈ܬܐ، ܪܡܫܘܟܘܢ ܒܪܝܟܐ، ܐܬܝܬܘܢ ܒܫܝܢܐ ܓܘ ܐܢܐ ܚܘܪܩܢ̈ܐ ܒܪ̈ܝܟܐ. قداستي پاتریارک مار ئاوای سێیەم، پاتریارکی کەنیسەی ڕۆژهەڵاتی ئاشووری لە جیهاندا، بارخ مار، فەخامەتی سەرۆک مەسعود بارزانی، غیبتەی پاتریارک مار لویس ڕوفائیل ساکۆ، پاتریارکی کەنیسەی کەلدانی، غیبتە و نیافەتی مەتران و ئەسقوفەکانی ئەندامانی کۆمەڵگەی سونهادووسی کەنیسەی ڕۆژهەڵاتی ئاشووری، ئامادەبووان لە ئەسقوفەکان و پیاوە ئاینییەکانی کەنیسە براکانمان، بەڕێزان بەرپرسان و ئەندامانی حکوومەتی هەرێمی کوردستان، بەڕێزان باڵوێز و کونسوڵ و نوێنەر و نێردە و بریکارانی وڵاتان و رێکخراوە نێودەوڵەتییەکان لە هەرێمی کوردستان و بریکارانی حزبە ئاشوورییەکان و بریکارە دامەزراوە مرۆڤایەتییەکان، ئامادەبووانی بەڕێز، میوانە خۆشەویستەکان، خوشک و برایانی هێژا، ئێوارەتان باش، هەموو لایەکتان بەخێر بێن بۆ مەراسیمی پرشکۆی کردنەوەی بارەگای نوێی کەنیسەی پیرۆزی ڕۆژهەڵاتی ئاشووری لە شاری هەولێر، پایتەختی هەرێمی کوردستان. His Holiness Mar Awa III, Catholic Patriarch of the Assyrian Church of the East worldwide, ܒܪܟ ܡܪܝ. The President Masoud Barzani, His Eminence Cardinal Mar Louis Raphael Sako, Chaldean Catholic Patriarch, their Beatitudes, the Metropolitans, and their Graces, the Bishops, the members of the Holy Synod of our Holy Church, their Eminences and Graces, hierarchs of our sister churches, members of Kurdistan Region Government, the Consul Generals, representative various countries in Kurdistan Region, heads and representatives of Assyrian political parties and organizations, head and representatives of the humanitarian institutions and organizations, our respectful guests, good evening and heartfelt welcome to each and every one of you. ܐܕܝܐ ܒܬ ܫܡܥܚ ܠܡܡܠܠܐ ܕܩܒܠܬܐ ܒܫܝܢܐ ܡܢ ܓܒܐ ܕܩܕܝܫܘܬܐ ܕܦܛܪܝܪܟܐ ܒܝܕ ܚܣܝܘܬܗ ܡܪܝ ܐܒܪܝܣ ܝܘܚܢܢ، ܐܦܣܩܘܦܐ ܕܟܪܟܘܟ ܘܕܝܢܐ ܘܡܥܕܪܢܐ ܦܛܪܝܪܟܝܐ. ئێستاش ئامادەین بۆ گوێگرتن لە وتاری پێشوازی کردنی قەداسەتی پاتریەرک کە نیافەتی ئەسقوف مار ئەبریس یوخەننا، ئەسقوفی کەرکوک و دیانا و یاریدەدەری پاتریەرکی پێشکەشی دەکات، بەڕێزیان بفەرموێن. We now ask His Grace Mar Abris Yochanan, the Bishop of Kirkuk, Diana and Patriarchal Auxiliary, to present a few words of welcome. Welcome to the stage, Kassi. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܥܠܝܘܬܐ ܕܪܫܢܐ ܡܝܩܪܐ ܡܣܥܘܕ ܒܪܙܢܝ، ܡܝܩܪܐ ܦܘܙܝ ܗܪܝܪܝ ܪܫܐ ܕܕܝܘܢ ܩܝܘܡܐ ܕܢܝܟܝܪܒܢ ܒܪܙܢܝ ܪܫܐ ܕܐܩܠܝܡܐ ܕܟܘܪܕܣܬܢ، ܡܝܩܪܐ ܦܫܬܝܘܢ ܨܕܩ ܥܒܕܐܠܠܗ ܘܙܝܪܐ ܕܐܘܩܦܐ ܘܕܣܘܥܪ̈ܢܐ ܬܘܕܝܬܢܝ̈ܐ ܩܝܘܡܐ ܕܡܝܩܪܐ ܡܣܪܘܪ ܒܪܙܢܝ ܪܫܐ ܕܘܙܝܪ̈ܐ ܕܐܩܠܝܡܐ ܕܟܘܪܕܣܬܢ. ܛܘܒܬܢܘܬܐ ܕܦܛܪܝܪܟܐ ܟܪܕܝܢܠ ܡܪܝ ܠܘܝܣ ܪܘܦܐܝܠ ܣܟܘ ܦܛܪܝܪܟܐ ܕܥܕܬܐ ܟܠܕܝܬܐ ܒܬܒܝܠ. ܛܘܒܬܢܘܬܐ ܡܪܝ ܢܝܩܘܕܝܡܘܣ ܕܘܝܕ ܡܬܝ ܫܪܦ، ܡܝܛܪܦܘܠܝܛܐ ܕܡܘܨܠ ܘܟܪܟܘܟ ܘܐܩܠܝܡܐ ܕܟܘܪܕܣܬܢ، ܩܝܘܡܐ ܕܩܕܝܫܘܬܐ ܡܪܝ ܐܓܢܛܝܘܣ ܐܦܪܝܡ ܬܪܝܢܐ ܟܪܝܡ، ܦܛܪܝܪܟܐ ܕܐܢܛܝܘܟ ܘܕܟܠܗ ܡܕܢܚܐ ܕܣܘܪܝܝܐ ܐܪܬܘܕܘܟܣܝܐ ܘܪܫܐ ܡܥܠܝܐ ܕܥܕܬܐ ܣܘܪܝܝܬܐ ܒܬܒܝܠ. ܛܘܒܬܢܘܬܐ ܡܪܝ ܓܛܣ ܗܙܝܡ ܡܝܛܪܦܘܠܝܛܐ ܕܒܓܕܕ ܘܟܘܝܬ ܘܚܕܪ̈ܘܢܗ، ܩܝܘܡܐ ܕܛܘܒܬܢܘܬܐ ܡܪܝ ܝܘܚܢܢ ܕ10 ܝܙܓܝ، ܦܛܪܝܪܟܐ ܕܐܢܛܝܘܟ ܘܕܟܠܗ ܡܕܢܚܐ ܕܪ̈ܗܘܡܝܐ ܐܪܬܘܕܘܟܣܝܐ. ܛܘܒܬܢܘܬܐ ܡܪܝ ܦܛܪܘܣ ܡܘܫܐ، ܩܝܘܡܐ ܕܛܘܒܬܢܘܬܐ ܡܪܝ ܐܓܢܛܝܘܣ ܝܘܣܦ ܬܠܝܬܝܐ ܝܘܢܢ، ܦܛܪܝܪܟܐ ܕܣܘܪܝܝܐ ܩܬܘܠܝܩܝܐ ܕܐܢܛܝܘܟ. ܐܪܚܢ، ܥܠܢ̈ܐ ܚܣܝ̈ܐ ܕܥܕܬ̈ܐ، ܚܬܘ̈ܬܐ، ܩܠܝܪ̈ܝܩܐ ܡܩܠܣ̈ܐ، ܡܝܩܪ̈ܐ ܐܝܙܓܕ̈ܐ ܕܫܘܠܛܢ̈ܐ ܡܫܚܠܦ̈ܐ ܕܐܬܪ̈ܘܬܐ، ܗܕܡ̈ܐ ܕܫܘܠܛܢ̈ܐ ܘܕܓܒ̈ܐ ܕܐܩܠܝܡܐ ܕܟܘܪܕܣܬܢ، ܡܝܩܪ̈ܐ ܪ̈ܫܢܐ ܘܩܝܘܡ̈ܐ ܕܓܒ̈ܐ ܘܫܘܬܐܣ̈ܐ ܐܘܡܬܢܝ̈ܐ ܐܬܘܪ̈ܝܐ، ܐܪ̈ܚܐ، ܒܢܘܢ̈ܐ ܘܒܢܬ̈ܐ ܚܒܝܒ̈ܐ ܕܥܕܬܢ ܩܕܝܫܬܐ ܓܘܢܐܝܬ. ܒܫܡܐ ܕܩܕܝܫܘܬܐ ܕܐܒܘܢ ܡܥܠܝܐ ܡܪܝ ܐܒܐ ܬܠܝܬܝܐ ܩܬܘܠܝܩܐ ܦܛܪܝܪܟܐ، ܘܒܫܡܐ ܕܐܚܘܢܘ̈ܬܝ ܥܠܢ̈ܐ ܚܣܝ̈ܐ، ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܩܒܘܠܘܟܘܢ ܝܘܢ ܒܫܝܢܐ ܓܘ ܕܐܗܐ ܙܘܝܚܐ ܕܦܘܬܚܐ ܕܩܠܝܬܐ ܦܛܪܝܪܟܝܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܒܐܝܩܪܐ ܪܒܐ ܒܟܠܝܐ ܝܘܢ ܩܡܘܟܘܢ ܓܘ ܗܕܐ ܚܕܘܬܐ ܕܫܘܬܘܦܐ ܝܘܚ ܥܡܘܟܘܢ ܥܡ ܒܢܝ̈ ܐܘܡܬܢ ܒܟܠܗ ܦܢܝܬ̈ܐ ܒܬܒܝܠ. ܐܗܐ ܙܘܝܚܐ ܒܫܩܠܐ ܝܠܗ ܫܘܦܐ ܡܢ ܒܬܪ ܚܕܐ ܫܢܬܐ ܕܣܝܡܝܕܐ ܕܩܕܝܫܘܬܗ، ܩܕ ܝܗܘܐ ܚܕ ܫܘܪܝܐ ܚܕܬܐ ܓܘ ܚܝܘܬܐ ܕܥܕܬܐ، ܫܘܪܝܐ ܕܒܝܗܒܐ ܝܠܗ ܣܒܪܐ ܕܚܕ ܕܥܬܝܕ ܚܕܬܐ ܘܒܗܪܢܐ، ܕܥܬܝܕ ܕܐܝܬ ܠܗ ܥܩܪܐ ܓܘ ܐܬܪܐ ܕܐܒܗܬܢ. ܚܕܐ ܓܗܐ ܐܚܪܬܐ ܒܐܡܪܐ ܝܘܢ، ܐܬܝܬܘܢ ܒܫܝܢܐ ܟܠܘܟܘܢ، ܘܒܘܪ̈ܟܬܐ ܕܡܪܢ ܦܝܫܝ ܫܦܝܚܐ ܥܠ ܟܠܢ. زۆر بەڕێز سەرۆک مەسعود بارزانی، بەڕێز فەوزی هەریری سەرۆکی دیوانی سەرۆکایەتی هەرێمی کوردستان، نوێنەری زۆر بەڕێز کاک نێچیرڤان بارزانی سەرۆکی هەرێمی کوردستان، بەڕێز دکتۆر پشتیوان سادق عەبدوڵڵا وەزیری ئەوقاف و کاروباری ئایینی، نوێنەری زۆر بەڕێز کاک مەسرور بارزانی سەرۆکی حکوومەتی هەرێمی کوردستان، بەڕێز جەنابی پاتریارک کاردینال مار لویس ڕوفایل ساکۆ پاتریارکی کەنیسەی کلدانی لە جیهاندا، جەنابی مەتران مار نیقۆدیمۆس داود مەتێ شەڕەف سەرۆکی ئەساقیفەی موسڵ و کەرکوک و هەرێمی کوردستان، نوێنەری قەداسەتی پاتریارک مار ئەغناتیۆس ئەفرامی دووەم کەریم ܦܛܪܝܪܟܝ ܐܢܛܝܟܝܐ ܘܗܡܘ ܪܘܫܗܠܬܝ ܣܘܪܝܢܝ ܐܪܬܘܕܘܟܣ ܘܣܪܘܟܝ ܒܪܙܝ ܟܢܝܣܝ ܣܘܪܝܢܝ ܠجهان. ܓܢܒܝ ܡܛܪܢ غطاس هزيم، ܡܝܛܪܦܘܠܝܛܝ ܒܓܕܕ ܘܟܘܝܬ ܘܕܘܪܘܒܪܝܢ، ܢܘܝܢܪܝ ܓܢܒܝ ܦܛܪܝܪܟ ܝܘܚܢܢ ܕܝܡܝ ܝܙܓܝ، ܦܛܪܝܪܟܝ ܐܢܛܝܟܝܐ ܘܗܡܘ ܪܘܫܗܠܬܝ ܪܘܡܝ ܐܪܬܘܕܘܟܣ. ܓܢܒܝ ܡܛܪܢ ܝܘܚܢܢ ܦܛܪܘܣ ܡܘܫܐ، ܢܘܝܢܪܝ ܦܛܪܝܪܟ ܡܪܝ ܐܓܢܛܝܘܣ ܝܘܣܦܝ ܣܝܡ ܝܘܢܢ، ܦܛܪܝܪܟܝ ܣܘܪܝܢܝ ܟܬܘܠܝܟܝ ܐܢܛܝܟܝ. ܡܝܘܢܢ̈ܝ ܒܪܝܙ، ܚܘܢ̈ܝ ܢܝܚ̈ܐ ܘܪܝܙܕܪ̈ܢ، ܡܛܪ̈ܢܐ ܘܐܣܩܝܦ̈ܝ ܟܢܝܣܝ ܒܪܟܢ. ܒܪܝܙܢ ܦܝܘܢ̈ܝ ܐܝܢܝ، ܒܪܝܙܢ ܢܘܝܢܪ̈ܢܐ ܘܐܢܕܡܢ̈ܝ ܢܝܪܕܐ ܕܝܦܠܘܡܣܝܟܢ. ܒܪܝܙܢ ܢܘܝܢܪ̈ܢܐ ܘܐܢܕܡܢ̈ܝ ܚܘܟܘܡܬ ܘܚܙܒܐ ܣܝܣܝܟܢ ܠܗܪܝܡܝ ܟܘܪܕܣܬܢ. ܒܪܝܙܢ ܣܪܘܟ ܘܢܘܝܢܪ̈ܢܝ ܦܪܬ ܘܠܝܢܝ ܣܝܣܝ ܘܕܣܓܝ ܦܪܡܝܟܢܝ ܢܬܘܝ ܐܫܘܪܝ. ܒܪܝܙ ܡܝܪ ܬܚܣܝܢ ܐܝܙܝܕܝܟܢ، ܡܝܘܢܢܝ ܒܪܝܙ ܠܪܘܠܟܢܝ ܟܢܝܣܟܡܢ، به ناوی قداستی مار آوای سێیەم، پاتریەرکی کەنیسەی ڕۆژهەڵاتی ئاشووری لە جیهاندا، و بە ناوی ئەندامانی کۆمەڵگای پیرۆزی کەنیسەی ڕۆژهەڵاتی ئاشووری، بەخێرهاتنێکی گەرمی هەموو لایەکتان دەکەم لە ڕێوڕەسمی کردنەوەی بارەگای پاتریەرکی کەنیسەی ڕۆژهەڵاتی ئاشووری. جێگای شانازییە ئەمڕۆ کە لێرە بوەستم و لەگەڵ ئێوەی بەڕێز و لەم ئاهەنگە مێژووییە بەشدار بین لەگەڵ گشت ئەو خەڵکەی کە لە چوارچێوەی جیهانەوە هاتوون. ئەم ئاهەنگە هاتە دی یەک ساڵ لە پاش ئەوەی جەنابی مار ئاوا بوو بە پاتریەرک، کە ئەوەش بوو بە سەرەتایەکی نوێ لە ژیانی کەنیسەکەمان، سەرەتایەک کە هیوای داهاتێکی بەهرەدارتر نیشان دەدات، داهاتێک کە بنەڕەتێکی بەهێزی هەیە لە نیشتیمانی باوک و باپیرمان. جارێکی تر بەخێرهاتنێکی گەرم لە هەمووتان دەکەم و بەرەکەتی خودا لەگەڵ هەموومان بێت. السيد الرئيس مسعود بارزاني جزيل الاحترام، السيد فوزي هريري رئيس ديوان رئاسة إقليم كردستان ممثلا عن السيد نيچيرفان بارزاني رئيس إقليم كردستان المحترم، السيد الدكتور پشتیوان صادق وزير الأوقاف والشؤون الدينية ممثلا عن السيد مسرور بارزاني رئيس حكومة إقليم كردستان المحترم، غبطة البطريرك الكاردينال مار رويس روفائيل ساكو بطريرك الكنيسة الكلدانية في العالم الكلي الطوبى، نيافة المطران مار نيقوديموس داود متى شرف رئيس أساقفة الموصل وكركوك وإقليم كردستان، ممثلا عن قداسة البطريرك مار إغناطيوس أفرام الثاني كريم بطريرك أنطاكيا وسائر المشرق للسريان الأرثوذكس والرئيس الأعلى للكنيسة السريانية في العالم الكلي الطوبى، سيادة المطران غطاس هزيم متروبوليت بغداد والكويت وتوابعهما، ممثلا عن غبطة البطريرك مار يوحنا العاشر يازجي بطريرك أنطاكيا وسائر المشرق للروم الأرثوذكس الكلي الطوبى، المطران يوحنا بطرس موشي، ممثلا عن غبطة البطريرك مار أغناطيوس يوسف الثالث يونان بطريرك السريان الكاثوليك الأنطاكي الكلي الطوبى، السيد مير تحسين للديانة اليزيدية، ضيوفنا الكرام أصحاب النيافة والسيادة مطارنة وأساقفة الكنائس الشقيقة، الكليروس ورجال الدين المحترمون، السادة أعضاء الهيئات الدبلوماسية، السادة أعضاء الحكومة والأحزاب في إقليم كردستان، السادة رؤساء وممثلو الأحزاب والمؤسسات القومية الآشورية، السادة الضيوف من أبناء كنيستنا، باسم قداسة مار آوى الثالث جاثليق بطريرك كنيسة المشرق الآشورية في العالم، وباسم الأخوة أصحاب الغبطة والنيافة أعضاء المجمع المقدس لكنيسة المشرق الآشورية، أرحب بكم في حفل افتتاح القلاية البطريركية لكنيسة المشرق الآشورية. إنه لشرف عظيم أن أقف هنا وأرحب بكم في هذا الحدث التاريخي الذي نتشاركه وإياكم ومع شعبنا في جميع أنحاء العالم. يتم الاحتفال بهذا الحدث بعد عام من تكريس قداسته، والذي كان بمثابة فصل جديد في حياة الكنيسة، فصل منحنا الأمل بمستقبل أكثر إشراقا، مستقبل له جذوره في وطن أجدادنا. مرة أخرى أرحب بكم، ولتكن بركات الرب معنا جميعا. Your Excellency President Masoud Barzani, Mr. Fawzi Hariri, President of Diwan, representing the President of Kurdistan Region, Mr. Nechirvan Barzani. Mr. Pshtiwan Sadiq Abdullah, Minister of Religion Affairs, representing the Prime Minister of Kurdistan Region, Mr. Masrour Barzani. His Eminence Cardinal Ruiz Raphael Sako, Patriarch of the Chaldean Church. His Beatitude Mor Nicodemus Dawood Matti Sharaf, Archbishop of Mosul, Kirkuk, and all the region of Kurdistan, representing the Patriarch of Antioch and Supreme Head of the Universal Syriac Orthodox Church, His Holiness Mor Ignatius Ephraim II Karim. His Beatitude Ghattas Hazim, Metropolitan of Baghdad, Kuwait, and dependencies, representing the Patriarch of Antioch and all the East of the Roman Orthodox Church, His Beatitude John X Yazigi. His Beatitude Mor Petros Moshe, representing the Catholic Patriarch of Antioch and all the East of the Syriac Catholic Church, His Beatitude Ignatius Ephraim Yusuf III Yonan. Guest hierarchs from our sister churches, reverend clergy, honorable diplomatic representatives of various countries, members of the Kurdistan Regional Government and political parties, officials of Kurdistan, head and representatives of Assyrian political parties and organizations, guests faithful of the Assyrian Church of the East, ladies and gentlemen, peace to you and a heartfelt welcome. On behalf of His Holiness Mar Awa III, Catholicos Patriarch, and my brother prelates of the Holy Synod, I would like to welcome you to the opening of the Patriarchate of the Assyrian Church of the East. It's a great honor that I stand here and welcome you to this historical event that is shared with you and our people worldwide. This event is celebrated a year after the consecration of His Holiness, which served as a new chapter in the life of the Church, a chapter that has given us hope for a brighter future, a future that has its roots in our ancestral homeland. Again, I welcome you all, and may the Lord's blessings be with us. ܒܣܝܡܐ ܪܒܐ. ܗܕܝܐ ܒܬ ܛܠܒܚ ܡܢ ܩܕܝܫܘܬܐ ܕܐܒܘܢ ܡܥܠܝܐ ܡܪܝ ܐܘܐ ܬܠܝܬܝܐ ܩܬܘܠܝܩܐ ܦܛܪܝܪܟܐ ܕܥܕܬܢ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܐ ܕܡܕܢܚܐ، ܩܕ ܦܩܕܝ ܠܐܟܐ ܘܝܗܒܝ ܠܡܡܠܠܐ ܛܝܡܢܐ ܒܕܐܗܐ ܦܪܣܬ ܬܫܥܝܬܢܝܬܐ. ܒܪܟ ܡܪܝ ܟܣܝ، ܦܩܕܘܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ ܘܚܝܐ، ܐܡܝܢ. ܡܥܠܝܘܬܐ ܕܪܫܢܐ ܡܝܩܪܐ ܡܣܥܘܕ ܒܪܙܢܝ، ܒܚܝܪ ܗܬܝ ܓܢܒܝ ܣܪܘܟ. ܐܚܘܢܐ ܛܘܒܬܢܘܬܐ ܡܪܝ ܠܘܝܣ ܪܘܦܐܝܠ ܣܟܘ، ܦܛܪܝܪܟܐ ܕܥܕܬܐ ܟܠܕܝܬܐ ܩܬܘܠܝܩܝܬܐ. ܐܚܘܢܘ̈ܬܢ ܥܠܢ̈ܐ ܚܣܝ̈ܐ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܡܝܩܪ̈ܐ ܩܝܘܡ̈ܐ ܕܪܫܐ ܕܐܩܠܝܡܐ ܕܟܘܪܕܣܬܢ ܘܕܪܫܐ ܕܘܙܝܪ̈ܐ ܕܫܘܠܛܢܐ ܕܟܘܪܕܣܬܢ، ܥܠܢ̈ܐ ܚܣܝ̈ܐ ܕܥܕܬ̈ܐ ܚܬܘ̈ܬܢ ܡܫܝܚܝ̈ܬܐ، ܩܠܝܪ̈ܝܩܐ ܡܩܠܣ̈ܐ، ܡܝܩܪ̈ܐ ܐܝܙܓܕ̈ܐ ܕܫܘܠܛܢ̈ܐ ܡܫܚܠܦ̈ܐ ܕܐܬܪ̈ܘܬܐ، ܗܕܡ̈ܐ ܕܫܘܠܛܢ̈ܐ ܘܕܓܒ̈ܐ ܕܐܩܠܝܡܐ ܕܟܘܪܕܣܬܢ، ܡܝܩܪ̈ܐ ܪ̈ܫܢܐ ܘܩܝܘܡ̈ܐ ܕܓܒ̈ܐ ܘܕܫܘܬܐܣ̈ܐ ܐܘܡܬܢܝ̈ܐ ܐܬܘܪ̈ܝܐ، ܐܪ̈ܚܐ ܒܢܝ̈ ܥܕܬܐ ܠܒܪ ܡܢ ܐܩܠܝܡܐ، ܥܡ ܗܕܡ̈ܐ ܚܒܝܒ̈ܐ ܕܥܕܬܢ ܩܕܝܫܬܐ ܚܝܢ̈ܐ ܕܐܩܠܝܡܐ ܕܟܘܪܕܣܬܢ ܘܕܐܬܪܐ ܕܥܝܪܩ ܓܘܢܐܝܬ، ܫܠܡܐ ܥܡܘܟܘܢ ܘܪܒܐ ܒܫܝܢܐ ܐܬܝܐ ܝܬܘܢ. ܐܕܝܘܡ ܚܕ ܝܘܡܐ ܬܫܥܝܬܢܝܐ ܝܠܗ ܓܘ ܚܝܘܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܬܒܝܠ ܘܕܐܘܡܬܢ ܐܬܘܪܝܬܐ ܓܘܢܐܝܬ. ܗܝ ܕܒܐܬܝܐ ܝܠܗ ܠܚܘܬܡܐ ܘܒܦܝܫܐ ܝܠܗ ܡܘܓܡܪܐ ܩܢܛܪܘܢ ܕܥܕܬܐ ܕܡܕܢܚܐ، ܐܝܢܝ ܕܝܠܗ ܒܢܝܢܐ ܕܩܠܝܬܐ ܦܛܪܝܪܟܝܬܐ ܘܥܘܡܪܐ ܦܛܪܝܪܟܝܐ ܒܫܡܐ ܕܫܠܝܚ̈ܐ ܛܘܒܢ̈ܐ ܘܡܬܠܡܕܢ̈ܐ ܕܡܕܢܚܐ، ܝܥܢܝ ܡܪܝ ܬܐܘܡܐ ܘܡܪܝ ܐܕܝ ܘܡܪܝ ܡܐܪܝ ܫܠܝܚ̈ܐ. ܒܘܬ ܕܐܗܐ ܚܕܘܬܢ ܥܦܝܦܬܐ ܝܠܗ ܐܕܝܘܡ ܥܡ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܟܠ ܐܝܟܐ ܕܒܚܝܐ ܝܢܐ ܓܘ ܡܬܥܡܪܢܝܬܐ. ܐܕܝܘܡ ܬܡܘܡܐ ܝܠܗ ܚܕ ܦܘܠܚܢܐ ܐܝܢܝ ܫܘܪܐ ܠܗ ܗܐ ܡܢ ܩܕܡ 14 ܫܢ̈ܐ، 4 ܒܝܪܚܐ ܬܫܪܝܢ ܬܪܝܢܐ ܫܢܬܐ 2008، ܚܣܝܐ ܘܡܢܚܐ ܡܪܝ ܕܢܚܐ ܪܒܝܥܝܐ ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܡܘܬܒ ܠܗ ܟܐܦܐ ܕܫܬܐܣܬܐ ܕܩܠܝܬܐ ܦܛܪܝܪܟܝܬܐ ܚܕܬܐ، ܠܐܟܐ ܓܘ ܡܕܝܢܬܐ ܥܬܝܩܬܐ ܘܬܫܥܝܬܢܝܬܐ ܕܐܪܒܝܠ. ܘܡܢ ܒܬܪ ܡܢܗ ܐܘܦ ܩܕܝܫܘܬܗ ܡܪܝ ܓܝܘܪܓܝܣ ܬܠܝܬܝܐ ܫܘܪܐ ܠܗ ܒܦܘܠܚܢܐ ܕܒܢܝܢܐ ܕܩܠܝܬܐ. ܘܒܥܘܕܪܢܐ ܕܡܢ ܡܪܝܐ ܐܠܗܐ ܐܚܢܢ ܫܘܠܫ ܠܢ ܠܒܢܝܐ ܘܠܡܟܡܘܠܐ ܠܡܢܕܝ ܕܫܘܪܐ ܠܗܘܢ ܐܢܝ ܬܪܝ ܦܛܪܝܪ̈ܟܐ ܐܝܢܝ ܝܬܒ ܠܗܘܢ ܥܠ ܕܐܗܐ ܟܘܪܣܝܐ ܫܠܝܚܝܐ ܕܣܠܝܩ ܘܩܛܝܣܦܘܢ ܡܢ ܩܕܡ ܕܝܢ، ܘܒܬ ܗܘܐ ܚܕ ܒܢܝܢܐ ܩܐ ܕܪ̈ܐ ܕܥܕܬܢ ܩܕܝܫܬܐ ܐܢܝ ܕܒܐܬܝܐ ܝܢܐ، ܕܗܘܐ ܣܗܕܐ ܕܦܘܠܚܢܐ ܘܡܟܡܠܬܐ ܕܐܘܪܚܐ ܕܦܛܪܝܪ̈ܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܐܢܝ ܝܘܡܢ̈ܐ ܕܐܚܢܢ ܒܚܝܐ ܝܘܚ ܓܘܝܗܝ. ܗܕܟܐ ܒܐܡܪܐ ܝܘܚ ܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܗܘܝܐ ܒܪܝܟܬܐ ܐܗܐ ܩܠܝܬܐ ܦܛܪܝܪܟܝܬܐ ܚܕܬܐ ܩܐ ܟܠܘܟܘܢ ܘܩܐ ܟܠܢ ܟܢܝܫܐܝܬ ܕܠܐ ܦܘܪܫܘܢܝܐ. ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܕܝܘܡ ܡܙܝܘܕܐ ܝܠܗ ܓܘ ܫܫܠܬܐ ܪܘܝܚܬܐ ܕܬܫܥܝܬܗ ܠܕܐܗܐ ܚܠܩܬܐ ܕܗܒܢܝܬܐ، ܐܝܢܝ ܛܥܘܢܝܬ̈ܗ ܒܬ ܦܝܫܝ ܩܘܒܠܐ ܩܐ ܕܪ̈ܐ ܕܒܐܬܝܐ ܝܢܐ. ܒܗܝ ܕܐܕܝܐ ܡܢ ܒܬܪ ܪܒܐ ܕܪ̈ܐ ܟܘܪܣܝܐ ܦܛܪܝܪܟܝܐ ܒܦܝܫܐ ܝܠܗ ܩܒܝܥܐ ܐܡܝܢܐܝܬ ܓܘ ܐܬܪܐ ܕܐܒܗ̈ܬܢ. ܡܢ ܥܣܩܘܬܐ ܕܙܒܢܐ ܕܥܒܪ، ܟܘܪܣܝܐ ܦܛܪܝܪܟܝܐ ܫܘܢܝܐ ܝܠܗ ܡܢ ܣܠܝܩ ܘܩܛܝܣܦܘܢ ܡܕܝܢܬ̈ܐ، ܐܝܟܐ ܕܦܝܫ ܠܗ ܡܫܘܬܐܣܐ ܒܝܕ ܡܪܝ ܡܐܪܝ ܫܠܝܚܐ ܛܘܒܢܐ، ܚܕ ܡܢ 72 ܬܠܡܝ̈ܕܐ ܕܡܪܢ، ܡܢ ܩܕܡ ܚܘܬܡܐ ܕܕܪܐ ܡܫܝܚܝܐ ܩܕܡܝܐ، ܝܥܢܝ ܩܘܪܒܐ ܠܫܢܬܐ 80 ܡܢ ܒܬܪ ܡܫܝܚܐ. ܘܡܢ ܣܠܝܩ ܘܩܛܝܣܦܘܢ ܫܘܢܝ ܠܗ ܠܡܕܝܢܬܐ ܕܒܓܕܕ ܒܚܘܬܡܐ ܕܕܪܐ ܡܫܝܚܝܐ ܬܡܝܢܝܐ، ܩܘܪܒܐ ܠܫܢܬܐ ܕ776 ܠܡܪܢ. ܘܡܢ ܬܡܐ ܠܡܕܝܢܬܐ ܕܐܪܒܝܠ ܒܙܒܢܐ ܕܚܣܝܐ ܡܪܝ ܝܗܒܐܠܗܐ ܬܠܝܬܝܐ، ܒܫܢܬܐ ܕ1301 ܠܡܪܢ. ܘܡܢ ܕܗܝ ܫܢܬܐ ܟܘܝܫܐ ܝܠܗ ܠܪܒܐ ܫܘܦܢ̈ܐ ܐܚܪ̈ܢܐ، ܡܐܟ ܡܪܓܐ، ܟܪܡܠܫ، ܘܠܐܠܩܘܫ، ܩܐ ܡܬܚܐ ܕ425 ܫܢ̈ܐ ܘܫܪܟܐ. ܐܝܢܐ ܐܕܝܐ ܘܒܩܛܥܬܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܡܢ ܒܬܪ ܫܘܢܝܐ ܕܚܣܝܐ ܡܪܝ ܕܢܚܐ ܪܒܝܥܝܐ ܒܫܢܬܐ 2015، ܡܢܕܪܫ ܦܝܫ ܠܗ ܡܘܕܥܪܐ ܟܘܪܣܝܐ ܦܛܪܝܪܟܝܐ ܠܐܬܪܐ ܬܫܥܝܬܢܝܐ ܕܐܒܗ̈ܬܢ، ܒܗܝ ܕܦܝܫܐ ܝܗܘܐ ܛܪܝܕܐ ܚܣܝܐ ܘܡܢܚܐ ܡܪܝ ܐܝܫܝ ܫܡܥܘܢ ܕ23 ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܡܢ ܐܬܪܐ ܕܥܝܪܩ ܒܝܪܚܐ ܕܐܒ ܕܫܢܬܐ ܕ1933، ܒܠܐ ܗܝܟ ܟܐܢܘܬܐ. ܘܩܐ ܡܬܚܐ ܕ82 ܫܢ̈ܐ ܟܘܪܣܝܐ ܫܠܝܚܝܐ ܕܥܕܬܐ ܕܡܕܢܚܐ ܗܘܝܐ ܝܠܗ ܒܣܘܪܓܝܢܘܬܐ ܓܘ ܐܬܪ̈ܘܬܐ ܕܓܠܘܬܐ. ܐܝܢܐ ܡܢܬܐ ܡܢ ܐܠܗܐ ܕܡܢܕܪܫ ܐܗܐ ܟܘܪܣܝܐ ܬܫܥܝܬܢܝܐ ܕܥܪܗ ܠܒܝܬ ܡܥܡܪܐ ܥܬܝܩܐ ܕܐܒܗ̈ܬܐ، ܘܦܝܫ ܠܗ ܫܘܬܐܣܐ ܡܢ ܝܪܚܐ ܕܐܝܠܘܠ ܕܫܢܬܐ 2015 ܓܘ ܐܩܠܝܡܐ ܕܟܘܪܕܣܬܢ ܒܡܕܝܢܬܐ ܥܬܝܩܬܐ ܕܐܪܒܝܠ، ܐܝܢܝ ܕܐܝܬ ܠܗ ܬܫܥܝܬܐ ܕܐܡܘܪܝܐ ܘܡܪܕܘܬܐ ܒܪܢܫܝܬܐ ܩܐ ܠܐ ܒܨܘܪܐ ܡܢ 6000 ܫܢ̈ܐ. ܥܡ ܕܐܗܐ ܐܘܦ ܙܐ ܬܫܥܝܬܐ ܕܥܕܬܢ ܕܡܕܢܚܐ ܐܝܬ ܠܗ ܚܕܐ ܐܢܢܩܝܘܬܐ ܩܐ ܡܕܝܢܬܐ ܕܐܪܒܝܠ، ܒܗܝ ܕܐܝܟ ܣܦܝܢܘܬܐ ܥܕܬܢܝܬܐ ܡܪܝ ܐܕܝ ܫܠܝܚܐ ܛܘܒܢܐ ܐܬܝܐ ܝܠܗ ܘܡܘܟܪܙܐ ܝܠܗ ܒܕܐܗܐ ܦܢܝܬܐ، ܘܡܫܝܚܝܘܬܐ ܦܝܫ ܠܗ ܫܘܬܐܣܬܐ ܓܘ ܐܪܒܝܠ ܘܚܕܝܘ ܠܐ ܒܘܫ ܕܪܢܓ ܡܢ ܚܘܬܡܐ ܕܕܪܐ ܩܕܡܝܐ، ܝܥܢܝ ܩܘܪܒܐ ܠܫܢܬܐ ܕ100 ܠܡܪܢ. ܒܐܗܐ ܫܢܬܐ ܡܘܕܟܪܬܐ ܒܚܙܝܐ ܝܘܚ ܓܘ ܟܬܒܐ ܕܬܫܥܝܬܐ ܠܫܡܐ ܕܐܦܣܩܘܦܐ ܩܕܡܝܐ ܕܥܕܬܐ ܕܡܕܢܚܐ ܓܘ ܐܪܒܝܠ، ܡܪܝ ܦܩܝܕܐ، ܐܝܢܝ ܕܦܝܫܐ ܝܗܘܐ ܣܝܡܐ ܒܝܕ ܡܪܝ ܐܕܝ ܫܠܝܚܐ ܒܓܢܗ. ܟܠܗ ܐܗܐ ܬܫܥܝܬܐ ܠܘܓܢܬܐ ܕܐܒܗ̈ܬܢ ܐܬܘܪ̈ܝܐ ܘܕܥܕܬܐ ܕܡܕܢܚܐ ܝܠܗ ܚܕܐ ܣܗܕܘܬܐ ܩܐ ܥܬܝܩܘܬܐ ܘܐܘܬܪܐ ܡܪܕܘܬܢܝܬܐ ܕܐܗܐ ܦܢܝܬܐ ܘܐܗܐ ܐܩܠܝܡܐ. ܘܐܗܐ ܬܫܥܝܬܐ ܬܡܝܗܬܐ ܒܣܝܪܐ ܝܠܗ ܐܘܦ ܒܝܢ ܐܕܝܘܡ ܝܘܡܐ، ܒܗܝ ܕܟܠܗ ܐܢܝ ܐܒܗ̈ܬܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܡܢ ܩܕܡ ܕܝܢ، ܥܡ ܦܘܠܚܢܝܗܝ ܘܕܒܚܝܗܝ ܒܘܬ ܚܛܪ ܕܥܕܬܐ ܘܐܘܡܬܐ ܐܬܘܪܝܬܐ، ܒܦܝܫܐ ܝܢܐ ܡܓܘܫܡܢ̈ܐ ܒܕܐܗܐ ܦܘܠܚܢܐ ܛܒܐ ܕܡܟܡܠܬܐ ܕܩܠܝܬܐ ܦܛܪܝܪܟܝܬܐ ܥܡ ܥܘܡܪܐ ܚܕܬܐ. ܗܕܟܐ ܐܝܟ ܒܢܘܢ̈ܐ ܘܝܪ̈ܘܬܐ ܕܐܗܐ ܬܫܥܝܬܐ ܓܢܒܪܬܐ، ܡܫܒܘܚܐ ܝܘܚ ܠܫܡܐ ܕܡܪܝܐ ܐܠܗܐ ܐܚܝܕ ܟܠ، ܕܗܘܝܪܗ ܘܩܡ ܡܡܛܝ ܠܢ ܠܕܐܗܐ ܝܘܡܐ ܒܪܝܟܐ، ܩܐ ܫܘܒܚܐ ܕܫܡܗ ܡܪܝܡܐ، ܘܩܐ ܐܝܩܪܐ ܘܫܘܫܛܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܠܝܘܬܪܢܐ ܕܟܠܗ ܥܡܪ̈ܢܐ ܕܐܩܠܝܡܐ ܕܟܘܪܕܣܬܢ ܕܠܐ ܬܦܘܬ. ܐܘܦ ܙܐ ܘܠܝܬܐ ܝܠܗ ܥܠܢ ܐܕܝܘܡ ܝܘܡܐ، ܘܩܡ ܕܐܗܐ ܟܢܫܐ ܒܪܝܟܐ ܠܡܩܪܘܒܐ ܩܘܒܠܛܝܒܘܬܐ ܦܪܝܫܬܐ ܘܕܝܠܢܝܬܐ، ܒܫܡܢ ܦܪܨܘܦܐܝܬ، ܘܒܫܡܐ ܕܟܠܗ ܐܚܘܢܘ̈ܬܢ ܥܠܢ̈ܐ ܚܣܝ̈ܐ ܗܕܡ̈ܐ ܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܩܐ ܪܫܢܐ ܡܥܠܝܐ ܡܝܩܪܐ ܡܣܥܘܕ ܒܪܙܢܝ. ܐܝܢܝ ܕܦܪܨܘܦܐܝܬ ܐܟܠ ܠܗ ܚܡ ܘܡܘܚܙܐ ܠܗ ܚܘܒܐ ܪܘܝܚܐ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܒܫܩܠܛܥܢܐ ܓܘܪܐ ܕܡܟܡܠܬܐ ܕܐܗܐ ܬܪܡܝܬܐ ܒܪܝܟܬܐ ܒܟܠܗ ܘܠܝܬܐ ܕܝܗ، ܐܝܢܝ ܕܒܚܙܝܐ ܝܬܘܢ ܐܕܝܐ ܡܘܟܡܠܐ ܘܣܩܝܠܐ. ܩܐ ܒܘܬ ܕܐܗܐ ܒܛܠܒܐ ܝܘܚ ܒܘܪ̈ܟܬܐ ܩܡ ܥܠܝܘܬܗ ܘܚܝ̈ܐ ܝܪ̈ܝܟܐ، ܘܗܘܝ ܡܒܘܪܟܐ ܦܨܘܠܝܬܗ ܩܐ ܫܝܢܐ ܘܫܠܡܐ ܓܘ ܟܠܗ ܦܘܠܚܢܗ ܛܒܐ. ܐܝܬ ܠܗ ܫܟ، ܐܗܐ ܚܘܒܐ ܕܡܥܠܝܘܬܗ ܒܢܒܥܐ ܝܠܗ ܡܢ ܐܣܘܪ̈ܐ ܪܒܐ ܥܬܝܩ̈ܐ ܘܬܫܥܝܬܢܝ̈ܐ، ܒܝܠ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܕܝܠܢܐܝܬ ܦܛܪܝܪܟܐ ܕܒܝܬ ܡܪܝ ܫܡܥܘܢ̈ܐ ܘܒܝܬܘܬܐ ܕܒܪܙܢܝ. ܦܪܝܫܐܝܬ ܒܫܪܝܬܐ ܕܕܪܐ ܕ20، ܩܘܪܒܐ ܠܫܢܬܐ ܕ1910، ܐܝܡܢ ܕܡܢܚܐ ܚܣܝܐ ܡܪܝ ܒܢܝܡܝܢ ܫܡܥܘܢ ܕ21، ܩܬܘܠܝܩܐ ܦܛܪܝܪܟܐ ܘܣܗܕܐ ܕܐܘܡܬܢ ܘܥܕܬܢ، ܥܡ ܡܢܚܐ ܫܝܚ ܥܒܕ ܐܠܣܠܐܡ ܒܪܙܢܝ، ܡܘܬܒ ܠܗܘܢ ܚܕܐ ܫܬܐܣܬܐ ܩܘܝܬܐ ܕܪܚܡܘܬܐ ܘܕܦܪܡܝܬܐ ܘܡܝܩܪܬܐ ܕܚܕܕܐ ܩܐ ܕܪ̈ܐ ܕܒܐܬܝܐ ܝܢܐ. ܥܠ ܕܐܗܐ ܒܢܝܬ ܘܦܪܡܝܬܐ ܐܘܦ ܐܚܢܢ ܐܕܝܘܡ، ܐܝܟ ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܘܝܪܘܬܐ ܕܟܘܪܣܝܐ ܬܫܥܝܬܢܝܐ ܕܒܝܬ ܡܪܝ ܫܡܥܘܢ̈ܐ، ܒܛܠܒܐ ܝܘܚ ܡܢܬܝܬܐ ܐܡܝܢܝܬܐ ܩܐ ܟܠܗ ܐܩܠܝܡܐ ܕܟܘܪܕܣܬܢ، ܒܟܠܗ ܐܡܘܬ̈ܐ ܘܬܘܕܝܬ̈ܐ ܕܒܚܝܐ ܝܢܐ ܓܘܗ، ܕܗܡܫܐ ܫܝܢܐ ܘܫܠܡܐ ܘܐܡܝܢܘܬܐ ܚܟܡܝ ܓܘ ܕܐܗܐ ܐܩܠܝܡܐ ܒܪܝܟܐ، ܩܐ ܝܘܬܪܢܐ ܘܛܒܬܐ ܕܟܠܗ ܪܥܝܬܐ ܕܠܐ ܗܝܟ ܬܦܘܬ. ܗܪ ܗܕܟ ܡܨܠܘܝܐ ܝܘܚ ܒܘܬ ܐܬܪܐ ܕܥܝܪܩ ܒܟܠܢܝܘܬܗ، ܕܡܪܝܐ ܡܙܝܕ ܫܝܢܐ ܘܫܠܡܐ ܒܝܢܬ ܟܠܗ ܥܡܪ̈ܢܗ، ܘܡܡܛܝ ܠܗܘܢ ܠܡܝܢܐ ܕܢܝܚܢܝ ܘܐܡܝܢܘܬܐ ܕܐܘܝܘܬܐ ܘܕܣܙܓܪܬܐ. ܚܫܚܬܐ ܝܠܗ ܒܐܗܐ ܦܘܪܣܐ ܛܝܡܢܬܐ ܠܡܩܪܘܒܐ ܩܘܒܠܛܝܒܘܬܐ، ܐܘܦ ܙܐ ܩܐ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ ܕܗܘܝܪ ܠܗܘܢ ܩܐ ܡܝܬܝܬܐ ܠܐܝܬܘܬܐ ܠܕܐܗܐ ܬܪܡܝܬܐ ܒܪܝܟܬܐ. ܒܫܢܬܐ 2008، ܐܗܐ ܐܪܥܐ ܕܒܟܠܝܐ ܝܘܚ ܓܘܗ، ܦܝܫܠܗ ܡܘܩܪܒܬܐ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܝܟ ܕܫܢܐ ܕܐܝܩܪܐ ܘܠܢܝܫܐ ܕܡܩܘܝܬܐ ܕܝܣܘܪ̈ܐ، ܒܝܕ ܒܢܝܬܐ ܕܩܠܝܬܐ ܦܛܪܝܪܟܝܬܐ، ܒܝܕ ܡܥܠܝܘܬܗ ܡܝܩܪܐ ܢܝܟܝܪܒܢ ܒܪܙܢܝ، ܪܫܐ ܕܐܩܠܝܡܐ ܕܟܘܪܕܣܬܢ، ܒܗܘ ܙܒܢܐ ܝܗܘܐ ܪܫܐ ܕܘܙܝܪ̈ܐ. ܐܝܢܝ ܕܦܝܫܬܐ ܝܗܘܐ ܡܘܡܛܝܬܐ ܒܣܢܕܬܐ ܡܢ ܪܒܝ ܣܪܓܝܣ ܐܓܐܓܢ، ܒܗܘ ܙܒܢܐ ܘܙܝܪ ܕܟܣܦܐ، ܠܐܝܕܬܐ ܕܚܣܝܐ ܘܡܢܚܐ ܡܪܝ ܕܢܚܐ ܪܒܝܥܝܐ ܩܬܘܠܝܩܐ ܦܛܪܝܪܟܐ، ܗܘ ܕܡܘܬܒ ܠܗ ܠܟܐܦܐ ܕܫܬܐܣܬܐ ܕܐܗܐ ܩܠܝܬܐ ܦܛܪܝܪܟܝܬܐ. ܐܦܢ ܕܩܡ ܡܬܚܐ ܕܟܡܐ ܫܢ̈ܐ، ܘܒܘܬ ܥܠܬ̈ܐ ܦܪ̈ܝܫܐ ܘܬܩܢܝܩܝ̈ܐ ܘܫܪܟܐ، ܦܝܫܠܗ ܡܥܘܪܩܠܐ ܒܢܝܢܐ ܕܩܠܝܬܐ ܦܛܪܝܪܟܝܬܐ، ܐܝܢܐ ܒܚܕܝܐ ܝܘܚ ܟܠܢ ܕܐܕܝܘܡ ܒܚܙܝܐ ܝܘܚ ܬܘܡܡܐ. ܡܢܕܪܫ ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢ ܪܒܝ ܦܘܙܝ ܦܪܢܣܘ ܚܪܝܪܝ، ܪܫܐ ܕܕܝܘܢ ܕܪܫܢܘܬܐ ܕܐܩܠܝܡܐ ܕܟܘܪܕܣܬܢ، ܘܡܢ ܪܒܝ ܟܪܝܣܬܘ ܝܠܕܐ ܒܝܕ ܟܠܗ ܗܝܪ̈ܝܬܗ ܘܐܟܠܬܐ ܕܚܡ ܕܡܟܬܒܐ ܕܩܠܝܬܐ ܦܛܪܝܪܟܝܬܐ، ܥܡ ܦܘܠܚܢܐ ܕܒܝܬ ܦܛܪܝܪܟܝܘܢ، ܦܪܝܫܐܝܬ ܗܐ ܡܢ ܣܝܡܝܕܢ ܠܕܪܓܐ ܕܩܬܘܠܝܩܐ ܦܛܪܝܪܟܐ ܒܝܪܚܐ ܕܐܝܠܘܠ ܕܫܢܬܐ ܕܥܒܪ. ܘܒܙܐ ܡܩܪܘܒܐ ܝܘܚ ܩܘܒܠܛܝܒܘܬܐ ܠܐܪܕܟܠܐ ܡܝܩܪܐ ܫܝܪܙܕ ܐܒܪܗܝܡ ܕܘܣܟܝ، ܡܫܬܐܠܢܐ ܕܦܐܘܐ ܐܪܕܟܠܝܐ ܕܩܢܛܪܘܢ ܕܒܪܙܢܝ، ܐܝܟ ܓܫܩܢܐ ܕܥܠ ܬܪܡܝܬܐ، ܥܡ ܣܝܘܡܘܬܐ ܕܢܩܫܐ ܕܥܘܡܪܐ ܚܕܬܐ. ܘܥܡܗ ܐܝܬܠܢ ܩܘܒܠܛܝܒܘܬܐ ܡܢ ܡܝܩܪܐ ܬܐܘܡܐ ܪܘܝܠ، ܐܝܟ ܡܫܬܐܠܢܐ ܕܬܪܡܝܬܐ ܩܐ ܟܠܗ ܡܬܚܐ ܕܒܢܝܬܐ ܕܐܗܐ ܟܡܐ ܝܪ̈ܚܐ. ܡܩܪܘܒܐ ܝܘܚ ܩܘܒܠܛܝܒܘܬܐ ܡܢܕܪܫ ܠܒܢܝܐ ܡܝܩܪܐ ܐܕܪܝܣ ܣܠܝܡܢ، ܕܝܠܗ ܡܕܒܪܢܐ ܕܫܪܝܟܘܬܐ ܕGolden Hands، ܒܢܝܐ ܪܘܫܡܝܐ ܘܡܟܡܠܢܐ ܕܒܢܝܢܐ ܕܬܪܡܝܬܐ ܕܩܠܝܬܐ ܦܛܪܝܪܟܝܬܐ ܘܕܥܘܡܪܐ ܦܛܪܝܪܟܝܐ. ܡܢܕܪܫ ܐܝܬܠܢ ܩܘܒܠܛܝܒܘܬܐ ܡܢ ܟܠܗ ܥܒܘܕ̈ܐ ܥܕܬܢܝ̈ܐ، ܥܡ ܦܪ̈ܨܘܦܐ ܡܝܩܪ̈ܐ ܐܢܝ ܕܗܘܝܪܗܘܢ ܩܡ ܡܪܝܙܝܬܐ ܕܐܗܐ ܙܘܝܚܐ ܕܦܘܬܚܐ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܗܪ ܗܕܟ ܐܘܦ ܙܐ ܒܒܥܝܐ ܝܘܢ ܡܩܪܘܒܐ ܛܥܢܬܐ ܕܡܢܬܐ ܡܢ ܘܙܝܪܘܬܐ ܕܐܘܩܦ ܕܐܩܠܝܡܐ ܕܟܘܪܕܣܬܢ، ܒܪܫܢܘܬܐ ܕܡܝܩܪܐ ܘܙܝܪ ܦܫܬܝܘܢ ܨܕܩ، ܩܐ ܟܠܗ ܗܝܪ̈ܝܬܐ ܩܐ ܦܘܠܚܢܐ ܕܥܕܬܢ ܘܕܩܠܝܬܐ ܦܛܪܝܪܟܝܬܐ ܠܐܟܐ ܓܘ ܐܪܒܝܠ. ܐܝܢܐ ܒܚܪܬܐ ܒܒܥܝܐ ܝܘܢ ܕܡܩܪܒܢ ܚܕܐ ܩܘܒܠܛܝܒܘܬܐ ܪܒܐ ܦܪܝܫܬܐ ܩܐ ܚܒܪܘܢܐ ܫܪܝܪܐ ܘܛܢܢܐ ܕܐܘܡܬܢ ܐܬܘܪܝܬܐ ܘܕܥܕܬܢ ܩܕܝܫܬܐ ܕܡܕܢܚܐ ܕܐܬܘܪ̈ܝܐ، ܐܝܢܝ ܕܫܘܠܫ ܠܗ ܒܪܒܐ ܚܠܬܐ ܕܚܡ ܘܒܫܩܠܛܢܐ ܓܘܪܐ ܠܓܫܡܢܬܐ ܕܐܗܐ ܚܠܡܐ ܘܐܗܐ ܬܪܡܝܬܐ ܕܒܝܬ ܦܛܪܝܪܟܝܘܢ ܕܥܕܬܐ ܕܡܕܢܚܐ. ܘܐܗܐ ܦܪܨܘܦܐ ܝܠܗ ܡܝܩܪܐ ܢܝܢܘܣ ܢܡܪܘܕ، ܡܕܒܪܢܐ ܓܘܢܝܐ ܠܫܘܬܐܣܐ ܕܝܗܘܕܝ̈ܐ ܕܟܘܪܕܣܬܢ. ܒܛܠܒܐ ܝܘܚ ܩܬܗ ܘܩܐ ܟܠܗ ܗܕܡ̈ܐ ܚܒܝܒ̈ܐ ܕܒܝܬܘܬܗ ܨܠܘܬܐ ܥܡ ܒܘܪܟܬܐ ܘܚܝ̈ܐ ܒܪ̈ܝܟܐ ܘܝܪ̈ܝܟܐ ܒܘܬ ܚܛܪ ܟܠܗ ܓܦܘ ܓܘ ܕܐܗܐ ܦܘܠܚܢܐ، ܗܐ ܡܢ ܫܪܝܬܗ ܒܫܢܬܐ ܕܥܒܪ. ܡܪܝܐ ܒܪܟ ܠܗ ܘܡܢܬܐ ܥܡܗ ܐܡܝܢܐܝܬ. ܒܚܘܬܡܐ، ܐܗܐ ܬܪܡܝܬܐ ܕܦܝܫܠܗ ܡܘܝܬܐ ܠܐܝܬܘܬܐ ܐܕܝܘܡ ܝܠܗ ܐܚܟܝ ܫܪܝܬܐ ܕܚܕ ܦܘܠܚܢܐ ܥܕܬܢܝܐ ܪܒܐ ܪܘܝܚܐ ܩܐ ܫܢ̈ܐ ܘܕܪ̈ܐ ܕܒܐܬܝܐ ܝܢܐ. ܒܚܝܠܐ ܕܐܠܗܐ ܐܝܬܠܢ ܐܘܦ ܙܐ ܢܩܫܐ ܩܐ ܪܗܛܐ ܬܪܝܢܐ ܕܒܢܝܬܐ ܓܘ ܐܪܥܐ ܕܒܝܬ ܦܛܪܝܪܟܝܘܢ، ܐܝܢܝ ܕܒܬ ܗܘܝ ܡܕܪܫܬܐ ܟܗܢܝܬܐ ܕܥܕܬܐ ܕܡܕܢܚܐ، ܥܡ ܩܢܛܪܘܢ ܡܪܕܘܬܢܝܐ ܕܥܕܬܐ ܠܐܟܐ ܒܐܪܒܝܠ، ܐܢ ܡܪܝܐ ܒܣܡܐ ܠܗ. ܐܢܐ ܬܪܝ ܫܘܬܐܣ̈ܐ ܝܢܐ ܪܒܐ ܐܢܢܩܝ̈ܐ ܩܐ ܠܒܠܬܐ ܠܩܕܡܐ ܠܫܠܝܚܘܬܐ ܘܦܘܠܚܢܐ ܕܩܠܝܬܐ ܦܛܪܝܪܟܝܬܐ ܕܥܕܬܐ ܕܡܕܢܚܐ، ܠܐ ܐܚܟܝ ܩܐ ܒܢܝ̈ ܥܕܬܢ ܘܐܘܡܬܢ ܠܐܟܐ ܒܐܩܠܝܡܐ ܕܟܘܪܕܣܬܢ، ܐܠܐ ܐܘܦ ܩܐ ܟܠܗ ܥܕܬܢ ܓܘ ܬܒܝܠ. ܒܗܝ ܕܥܕܬܢ ܩܕܝܫܬܐ ܝܠܗ ܚܕܐ ܥܕܬܐ ܬܒܝܠܝܬܐ ܕܝܠܗ ܒܘܪܒܙܬܐ ܓܘ ܪܒܐ ܐܬܪ̈ܘܬܐ ܐܕܝܘܡ ܝܘܡܐ. ܐܝܟ ܦܛܪܝܪܟܐ ܘܠܝܬܢ ܝܠܗ ܕܗܡܫܐ ܡܛܚ ܠܟܠܗ ܒܢܝ̈ ܥܕܬܐ ܒܟܠ ܐܝܟܐ ܕܒܚܝܐ ܝܢܐ ܓܘ ܡܬܥܡܪܢܝܬܐ. ܡܢܕܪܫ، ܛܥܢܢܐ ܕܡܢܬܐ ܝܘܚ ܡܢ ܟܠܘܟܘܢ ܩܐ ܗܕܝܪܘܬܘܟܘܢ ܘܫܘܬܦܘܬܘܟܘܢ ܥܡܢ، ܘܟܠܗ ܐܬܝܢ̈ܐ ܕܡܢ ܩܘܪܒܐ ܘܡܢ ܪܚܩܐ، ܘܥܡ ܟܠܗ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܥܡ ܟܠܗ ܐܚܘܢܘ̈ܬܢ ܘܚܬܘ̈ܬܢ ܒܐܗܐ ܦܘܪܣܐ ܡܚܕܝܢܐ ܘܬܫܥܝܬܢܝܐ. ܡܪܝܐ ܒܪܟ ܩܐ ܟܠܘܟܘܢ ܘܗܘܝܬܘܢ ܒܣܝܡ̈ܐ ܪܒܐ. ئامادەبووانی بەڕێز، قەداسەتی ماراوای سێیەم دیارییەکی ئامادە کردووە کە هێمای پەیوەندی دۆستانە و برایەتی هەر هاوچارەنووسی دەکات، پێشکەشی جەنابی سەرۆک بارزانی دەکات. داوا لە جەنابیان دەکەین تەشریف بێن. ئێستاش لەگەڵ وتەیەکی جەنابی سەرۆک بارزانی دەبین. فەرموون جەنابی سەرۆک. بە ناوی خوای گەورە و میهرەبان. ئامادەبووانی بەڕێز، زۆر خۆم بە بەختەوەر ئەزانم کە ئیمڕۆ لەگەڵ ئێوە بەشدارین لەم بۆنەیە. ئەمە نیشانەی ئەو پەیوەندییە مێژوویەیە کە 100 ساڵ لەمەوبەر دروست بوو لە نێوان هەردوو شەهیدی گەورە، شەهید شێخ عەبدولسەلامی بارزانی و مار شمعون. لەو سەردەمەدا بناغەی پێکەوەژیان و برایەتی دانرا. و لەوە جوانتر و خۆشتر نییە لە وڵاتێکدا هەموو وەکو برا پێکەوە بژین. گرنگ ئەوەیە هەموومان خودا پەرست بین. ئەوە لە هەمووی گرنگترە و بۆ ئێمە جێگەی سەربەرزی و شانازییە کە ئەو فەرهەنگە بوو بە فەرهەنگی هەموو خەڵکی کوردستان، بە هەموو ئایین و نەتەوە و مەزهەبەوە و ئەبی لەسەریشی بەردەوام بین. و من پیرۆزبایی ئەو کەنیسە گەورەیە کەم لە هەموو برایانی ئاشووری و هەموو برایانی مەسیحی و تەئکیدیش دەکەینەوە کە ئێمە بەردەوام دەبین لە پشتیوانی هەموو خەڵکی کوردستان بەبێ جیاوازی، لە هەر نەتەوەیەک بن، لە هەر دین و مەزهەبێک بن. وڵات وڵاتی هەموومانە و ئەبی هەموومان پێکەوە بە برایەتی و بە سەربەرزی و بە ئازادی تێیدا بژین. داوای سەرکەوتن و بەختەوەری بۆ هەمووتان دەکەم و زۆر سوپاس. زۆر سوپاس. ܦܝܫܬܐ ܡܕܘܒܪܬܐ ܒܡܕܒܪܢܘܬܐ ܕܡܪܢ ܒܢܛܪܘ ܒܚܝܠܐ ܘܬܕܡܪܬܐ، ܒܐܝܕܐ ܕܝܡܝܢܐ ܘܡܪܚܡܢܘܬܐ، ܕܐܠܗ ܘܠܐ ܝܠܗ ܟܠ ܬܫܒܘܚܝܬ̈ܐ. ܟܢܫܐ ܒܪܝܟܐ، ܐܕܝܐ ܒܬ ܗܘܚ ܥܡ ܚܕ ܦܝܠܡܐ ܟܪܝܐ، ܕܒܬ ܦܝܫܝ ܓܠܝܚ̈ܐ ܓܘܗ ܡܫܩܠܐ ܕܒܢܝܢܐ ܕܩܠܝܬܐ ܦܛܪܝܪܟܝܬܐ، ܗܢܘ ܕܝܢ ܬܫܥܝܬܐ ܕܒܢܝܬܐ ܡܢ ܫܢܬܐ 2008، ܥܡ ܡܡܠܠܐ ܕܚܣܝܐ ܕܐܠܗܐ ܡܪܝ ܕܢܚܐ ܪܒܝܥܝܐ، ܡܢ ܥܕܢܐ ܕܡܬܒܬܐ ܕܟܐܦܐ ܕܫܬܐܣܬܐ، ܘܥܡ ܡܫܩܠܐ ܕܒܢܝܬܐ ܕܩܠܝܬܐ ܦܛܪܝܪܟܝܬܐ. ܒܪܝܙܢ، ܐܣܬܫ ܒܦܪܡܘܢ ܒܘ ܒܝܢܝܢܝ ܟܘܪܬܐ ܦܝܠܡܝܟ ܠܒܪܝ ܕܢܢܝ ܒܪܕܝ ܒܢܓܝ ܟܘܡܠܓܝ ܦܛܪܝܪܟܝ ܠܨܠܝ 2008 ܗܘܐ، ܠܓܠ ܘܬܝܚ ܘܠܐ ܚܘܫܒܘ ܡܪܝ ܕܢܚܐ ܝܬܘܪܡ، ܟܐ ܐܘ ܟܕ ܠܡܪܣܝܡܐ ܦܝܫܟܫܝ ܟܪܕܒܘ ܠܓܠ ܩܘܢܓܟܢܝ ܒܢܝܬܢܢܝ ܟܘܡܠܓܝ ܦܛܪܝܪܟܝ. Dear guests, we will now present a short film that tells the story of the stages and the history of the construction of the Patriarchal Complex since the setting of the cornerstone in 2010, 2008, sorry, with the part of the speech of the late Mar Dinkha IV until the present moment. ܠܐ ܦܐܫ ܡܘܟܡܠܐ ܠܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܠܐ ܟܠܚ ܠܟܣ ܬܫܥܝܬܗ ܥܬܝܩܬܐ، ܡܢ ܥܕܢܐ ܕܦܝܫܬܐ ܝܠܗ ܡܫܘܬܐܣܬܐ ܓܘ ܒܝܬ ܢܗܪܝܢ ܒܚܘܬܡܐ ܕܕܪܐ ܩܕܡܝܐ، ܘܐܝܟܐ ܕܦܝܫܠܗ ܚܝܠܢܬܐ ܒܪܩܘܒܠ ܟܠܝܗܝ ܕܪܩܘܒܠܝܬ̈ܐ ܕܦܝܫܠܗܘܢ ܥܒܝܕܐ ܥܠܘܗ. ܘܒܫܢܬܐ ܕ2009، ܓܘ ܡܬܚܐ ܕܣܥܘܪܘܬܐ ܒܪܝܟܬܐ ܕܩܕܝܫܘܬܐ ܕܦܛܪܝܪܟܐ ܡܫܘܢܝܐ ܡܪܝ ܕܢܚܐ ܪܒܝܥܝܐ ܠܐܩܠܝܡܐ ܕܟܘܪܕܣܬܢ، ܘܬܦܩܬܗ ܒܡܝܩܪܐ ܡܣܥܘܕ ܒܪܙܢܝ، ܪܫܐ ܕܐܩܠܝܡܐ ܕܟܘܪܕܣܬܢ ܒܗܝ ܥܕܢܐ، ܘܡܝܩܪܐ ܢܝܟܝܪܒܢ ܒܪܙܢܝ، ܪܫܐ ܕܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ ܒܗܝ ܥܕܢܐ، ܘܒܚܘܦܛܐ ܕܪܒܝ ܣܪܓܝܣ ܐܓܐܓܢ، ܦܝܫܠܗ ܝܗܒܠܬܐ ܚܕܐ ܩܛܥܐ ܕܐܪܥܐ ܠܥܕܬܐ، ܘܐܗܐ ܠܒܢܝܬܐ ܕܩܠܝܬܐ ܦܛܪܝܪܟܝܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܡܕܝܢܬܐ ܕܐܪܒܝܠ ܐܪܫܟܝܬܐ ܕܐܩܠܝܡܐ ܕܟܘܪܕܣܬܢ. ܐܦ ܦܝܫܠܗ ܡܘܬܒܐ ܟܐܦܐ ܕܫܬܐܣܬܐ ܠܩܠܝܬܐ ܦܛܪܝܪܟܝܬܐ، ܘܡܫܘܪܐ ܠܗܘܢ ܡܫܩܠܐ ܕܒܢܝܬܐ ܒܫܢܬܐ ܕ2011. ܕܝܢ ܝܠܗ، ܒܝܬܢ ܝܠܗ، ܠܐ ܝܘܚ ܡܨܪܝܐ ܓܘܗ، ܘܕܐܗܐ ܐܝܬ ܠܝ ܪܒܐ ܩܘܒܠܛܝܒܘܬܐ ܡܢ ܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ، ܩܕ ܐܝܬ ܠܗܘܢ ܪܒܐ ܚܘܒܐ ܘܣܝܡܦܬܝܐ ܟܕ ܟܠ ܡܫܝܚܝ̈ܐ ܕܒܚܝܐ ܝܢܐ ܓܘ ܕܐܗܐ ܐܩܠܝܡܐ ܕܠܐ ܬܦܘܬ. ܒܬ ܣܦܪܝ ܠܕܗܘܟ ܩܕ ܐܝܬ ܗܘܐ ܠܢ ܟܢܘܫܝܐ ܣܢܗܕܝܩܝܐ، ܘܠܐܟܐ ܓܘ ܐܪܒܝܠ ܬܦܝܩ ܠܝ ܒܪܒܐ ܡܫܬܐܠܢ̈ܐ، ܒܪ̈ܫܢܐ ܕܥܫܝܪܬܐ، ܒܝܕ ܐܢܫ̈ܐ ܡܣܒܝ̈ܐ ܕܡܫܠܡܢ̈ܐ، ܟܠܗ ܪܒܐ ܡܕܘܥܐ ܝܗܘܐ ܩܬܝ ܦܫܡܬܐ ܒܘܬ ܐܚܘܠ ܕܝܠܗ ܩܐ ܡܫܝܚܝ̈ܐ ܓܘ ܡܘܨܠ ܚܕܟܡܐ ܝܪ̈ܚܐ ܡܢ ܩܕܡ ܐܕܝܐ. ܒܘܬ ܕܐܗܐ ܡܕܘܥܐ ܝܗܘܐ ܚܫܐ ܥܡܢ ܐܘܦ ܐܢܝ، ܩܕ ܐܡܪܐ ܐܚܢܢ ܥܡܘܟܘܢ ܝܘܚ. ܘܕܐܗܐ ܐܝܬܠܢ ܩܘܒܠܛܝܒܘܬܐ ܡܢ ܕܐܗܐ ܐܩܠܝܡܐ، ܩܕ ܐܢܫ̈ܐ ܒܚܝܐ ܝܢܐ ܓܘ ܕܐܗܐ ܐܩܠܝܡܐ ܪܗܬ ܘܪܒܐ ܒܐܡܢܝܬܘܬܐ ܚܕܝܐ ܝܢܐ، ܐܢܐ ܚܙܝܐ ܠܝ، ܘܠܝܬ ܬܦܘܬ ܒܪܒܪܘܬܐ ܝܠܗ ܒܝܠ ܟܠܗ ܚܝܢ̈ܐ ܕܐܗܐ ܐܩܠܝܡܐ، ܐܢ ܟܪܣܛܝܢ̈ܐ ܗܘܝ، ܐܢ ܡܫܠܡܢ̈ܐ ܗܘܝ، ܟܘܪܕܝ̈ܐ ܗܘܝ، ܐܬܘܪ̈ܝܐ ܗܘܝ، ܝܙܝܕܝ ܗܘܝ، ܟܠ ܡܠܬ ܝܠܗ، ܥܪܒܝܐ ܗܘܝ، ܐܢ ܟܠܗ ܒܚܝܐ ܝܢܐ ܒܚܘܒܐ ܘܒܣܠܡܐ ܘܒܪܐ. ܗܝܘܚ ܐܗܐ ܚܘܝܕܐ، ܐܗܐ ܣܠܡܐ ܓܘ ܟܠܗ ܥܝܪܩ ܒܬ ܗܘܐ، ܠܐ ܐܚܟܝ ܓܘ ܐܩܠܝܡܐ ܕܟܘܪܕܣܬܢ ܩܐ ܟܠܗ. ܗܪ ܒܗܝ ܥܕܢܬܐ، ܐܗܐ ܐܚܘܠ ܡܘܨܠ ܗܘܐ ܠܗ ܕܪܩܘܒܠ ܕܡܫܝܚܝ̈ܐ، ܚܕܟܡܐ ܐܢܫ̈ܐ ܦܝܫ ܠܗܘܢ ܩܛܝܠܐ ܣܒܒ ܝܗܘܘ ܡܫܝܚܝ̈ܐ، ܙܘܕܐ ܡܢ 2000، ܘܚܕܟܡܐ ܒܬܘ̈ܬܐ ܥܪܝܩܐ ܝܢܐ، ܣܝܩܐ ܝܢܐ ܩܐ ܓܪܒܝܐ ܓܘ ܐܩܠܝܡܐ ܕܟܘܪܕܣܬܢ ܝܢܐ ܒܚܝܐ. ܗܠܒܬ ܐܗܐ ܚܕ ܐܚܘܠ ܦܘܠܝܛܝܩܝܐ ܕܢܘܟܪܝܐ ܝܗܘܐ. ܐܦܢ ܡܣܠܡܢ̈ܐ ܐܝܬܠܢ، ܒܢܝ̈ ܥܕܬܐ ܟܠܕܝܬܐ، ܒܢܝ̈ ܥܕܬܐ ܣܘܪܝܝܬܐ، ܒܢܝ̈ ܥܕܬܐ ܐܬܘܪܝܬܐ، ܐܝܢܐ ܚܕܐ ܐܘܡܬܐ ܝܘܚ، ܚܕܐ ܐܘܡܬܐ ܝܘܚ. ܟܠܢ ܡܘܕܠܐ ܝܘܚ، ܐܚܘܢܘ̈ܬܐ ܝܘܚ، ܟܠܢ ܡܘܕܠܐ ܓܘ ܕܐܗܐ ܐܬܪܐ، ܘܥܡ ܐܚܘܢܘ̈ܬܢ ܥܪܒܝ̈ܐ، ܟܘܪܕܝ̈ܐ، ܬܘܪܟܝ̈ܐ، ܟܠܢ ܡܘܕܠܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܝܩܪܐ ܝܠܗ ܡܢ ܠܟܣ ܪܫܐ ܡܣܥܘܕ ܒܪܙܢܝ ܒܘܬ ܝܪܝܟܘܬܐ ܕܐܣܘܪ̈ܐ ܬܫܥܝܬܢܝ̈ܐ ܘܥܬܝܩ̈ܐ ܒܝܢܬ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܒܝܬܘܬܐ ܒܪܙܢܝܬܐ، ܘܦܪܝܫܐܝܬ ܐܣܘܪܐ ܕܡܟܘܦܫ ܠܗ ܟܠ ܡܢ ܣܗܕܐ ܡܪܝ ܒܢܝܡܝܢ ܫܡܥܘܢ ܘܣܗܕܐ ܫܝܚ ܥܒܕܣܠܡ ܒܪܙܢܝ، ܐܝܟܐ ܕܐܗܐ ܐܣܘܪܐ ܦܝܫ ܠܗ ܚܕ ܐܣܐ ܚܝܠܢܐ ܠܚܒܪܘܬܐ ܘܦܪܡܝܬܐ ܘܐܝܩܪܐ ܠܝܘܒܠ̈ܐ ܐܬܝܢ̈ܐ. ܘܒܬܪ ܚܕ ܡܬܚܐ ܡܢ ܙܒܢܐ ܟܠܝ ܠܗܘܢ ܦܘܠܚܢ̈ܐ ܕܡܫܩܠܐ ܕܒܢܝܬܐ ܠܥܠܬ̈ܐ ܐܡܢܝ̈ܐ ܘܐܝܟܢܝܘܬܐ ܥܣܩܐ ܒܥܕܢܐ ܕܦܠܫܐ ܕܕܥܫ ܪܗܝܒܢܐ، ܘܐܝܟܢܝܘܬܐ ܐܝܩܘܢܘܡܝܝܐ ܡܬܘܥܒܕ ܠܗܘܢ ܒܝܗ ܥܠ ܐܩܠܝܡܐ. ܘܒܬܪ ܫܘܢܝܐ ܕܩܕܝܫܘܬܗ ܡܪܝ ܕܢܚܐ ܪܒܝܥܝܐ ܠܓܢܘܢ̈ܐ ܫܡܝܢ̈ܐ، ܦܝܫ ܠܗ ܩܛܝܪܐ ܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܡܕܝܢܬܐ ܕܐܪܒܝܠ، ܐܪܫܟܝܬܐ ܕܐܩܠܝܡܐ ܕܟܘܪܕܣܬܢ. ܘܦܝܫ ܠܗ ܕܪܝܫܐ ܓܘ ܟܢܘܫܝܐ ܦܘܩܕܢܐ ܕܡܫܘܢܝܐ ܩܕܝܫܘܬܗ ܡܪܝ ܕܢܚܐ ܒܡܫܢܝܬܐ ܕܟܘܪܣܝܐ ܦܛܪܝܪܟܝܐ ܡܢ ܫܝܟܓܘ ܐܪܫܟܝܬܐ ܐܪܒܝܠ. ܘܐܗܐ ܦܘܣܩܢܐ ܦܝܫ ܠܗ ܦܠܝܛܐ ܒܝܕ ܟܢܘܫܝܐ ܣܘܢܗܕܝܩܝܐ ܩܕܝܫܐ. ܘܦܝܫ ܠܗ ܡܓܘܒܝܐ ܦܛܪܝܪܟܐ ܚܕܬܐ ܕܝܗܘܐ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ. ܘܦܝܫ ܠܗ ܣܝܡܐ ܓܘ 27 ܐܝܠܘܠ 2015، ܕܗܘܐ ܦܛܪܝܪܟܐ ܩܕܡܝܐ ܒܬܪ ܡܫܢܝܬܐ ܕܟܘܪܣܝܐ ܦܛܪܝܪܟܝܐ، ܦܛܪܝܪܟܐ ܕ121 ܥܠ ܟܘܪܣܝܐ ܕܣܠܝܩ ܘܩܛܝܣܦܘܢ. ܘܓܘ 13 ܐܝܠܘܠ 2021، ܦܝܫ ܠܗ ܣܝܡܐ ܦܛܪܝܪܟܐ ܚܕܬܐ ܠܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܬܒܝܠ، ܡܪܝ ܐܘܐ ܬܠܝܬܝܐ ܪܘܝܠ، ܕܗܘܐ ܬܚܠܘܦܐ ܠܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ، ܗܘ ܕܡܘܩܪܒ ܠܗ ܠܡܫܬܐܠܢܘܬܗ ܡܢ ܦܛܪܝܪܟܘܬܐ ܠܥܠܬ̈ܐ ܚܘܠܡܢܝ̈ܐ. ܘܒܬܪ ܣܝܡܝܕܐ ܕܩܕܝܫܘܬܗ ܕܦܛܪܝܪܟܐ ܡܪܝ ܐܘܐ ܬܠܝܬܝܐ ܪܘܝܠ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܬܒܝܠ، ܬܦܝܩ ܠܗ ܩܕܝܫܘܬܗ ܒܪܫܐ ܡܣܥܘܕ ܒܪܙܢܝ، ܐܝܟܐ ܕܡܘܩܪܒ ܠܗ ܩܕܝܫܘܬܗ ܓܘ ܗܝ ܬܦܩܬܐ ܚܕ ܢܘܗܪܐ ܓܡܝܪܐ ܥܠ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܥܠܬܐ ܕܟܠܝܬܐ ܕܡܫܩܠܐ ܕܒܢܝܢܐ ܕܩܠܝܬܐ ܦܛܪܝܪܟܝܬܐ ܒܐܪܒܝܠ. ܘܡܘܚܙܐ ܠܗ ܪܫܐ ܡܣܥܘܕ ܒܪܙܢܝ ܚܘܒܗ ܠܡܟܡܠܬܐ ܕܬܪܡܝܬܐ ܕܒܢܝܬܐ ܕܩܠܝܬܐ ܦܛܪܝܪܟܝܬܐ ܕܥܕܬܐ، ܐܝܩܪܐ ܠܪ̈ܘܚܬܐ ܕܬܪܬܝ ܣܗܕ̈ܐ ܥܒܕ ܐܠܣܠܐܡ ܒܪܙܢܝ ܘܦܛܪܝܪܟܐ ܡܪܝ ܒܢܝܡܝܢ ܫܡܥܘܢ. ܥܡ ܒܢܝܬܐ ܕܥܕܬܐ ܓܘ ܩܠܝܬܐ ܘܥܡ ܐܣܪ̈ܝܐ ܕܐܘܢ̈ܐ ܡܪܕܘܬܢܝ̈ܐ ܘܐܝܕܥܬܢܝ̈ܐ ܘܟܢܘܫܝܝ̈ܐ ܘܥܡ ܡܘܬܒ̈ܐ ܕܝܠܢܝ̈ܐ ܒܡܕܒܪܢܘܬܐ ܕܡܪܥܝܬܐ ܐܣܝܪ̈ܐ ܒܩܠܝܬܐ ܦܛܪܝܪܟܝܬܐ. ܒܡܣܝܡܬܐ ܕܒܠܐ ܘܐܝܩܪܐ ܡܢ ܪܫܐ ܡܣܥܘܕ ܒܪܙܢܝ ܘܡܝܩܪܐ ܢܝܟܝܪܒܢ ܒܪܙܢܝ ܘܪܫܐ ܕܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ ܡܣܪܘܪ ܒܪܙܢܝ، ܕܩܡ ܡܚܙܐ ܠܗ ܓܘ ܡܫܬܐܣܬܐ ܘܡܟܡܠܬܐ ܕܐܗܐ ܫܘܦܐ ܪܘܚܢܝܐ ܘܥܠܝܐ. ܘܦܝܫ ܠܗܘܢ ܡܘܬܒ̈ܐ ܚܘܪܩܢ̈ܐ ܕܝܠܢܝ̈ܐ ܠܡܫܩܠܐ ܕܒܢܝܬܐ ܕܐܗܐ ܫܘܦܐ ܕܗܝܡܢܘܬܐ ܕܦܝܫ ܠܗ ܦܬܝܚܬܐ ܓܘ 12 ܐܝܠܘܠ 2022. ܗܘܝܐ ܒܪܝܟܬܐ ܠܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܗܐ ܩܠܝܬܐ ܦܛܪܝܪܟܝܬܐ ܚܕܬܐ، ܘܗܘܝܐ ܒܪܝܟܬܐ ܠܒܢܘܢ̈ܐ ܕܐܗܐ ܥܕܬܐ ܐܗܐ ܫܘܦܐ ܕܗܝܡܢܘܬܐ ܪܒܬܐ. ܒܥܬܝܩܬܐ ܥܠ ܡܝܐ ܪܘܦܪܦ ܠܗ ܪܘܚܗ، ܕܝܗܒܠ ܚܝ̈ܐ ܠܥܠܡܐ ܟܠܗ ܡܢ ܣܟܗ. ܘܒܥܬܝܩܬܐ ܚܕܬܐ ܡܚܘܬܬ ܠܗ ܠܦܘܪܩܢܗ، ܘܒܥܕܬܗ ܡܫܘܬܐܣ ܠܗ ܐܪ̈ܙܐ ܡܚܣܝܢ̈ܐ. ܐܕܝܐ ܒܬ ܡܩܪܒܚ ܠܡܝܩܪܘܬܘܟܘܢ ܙܡܝܪܬܐ ܕܝܠܢܝܬܐ ܕܦܝܫܬܐ ܝܠܗ ܙܡܝܪܬܐ ܒܝܕ ܐܘܡܢܝܐ ܐܬܘܪܝܐ ܡܫܡܗܐ ܡܝܩܪܐ ܐܝܘܢ ܐܓܣܝ، ܘܦܝܫܬܐ ܡܘܠܚܡܬܐ ܒܝܕ ܡܚܘܪܐ ܓܝܘܪܓܝܣ ܐܓܣܝ. ܘܐܗܐ ܠܦܘܬ ܒܥܘܬܐ ܕܩܕܝܫܘܬܐ ܕܦܛܪܝܪܟܐ ܥܠ ܐܝܩܪܐ ܕܦܘܬܚܐ ܕܩܠܝܬܐ ܦܛܪܝܪܟܝܬܐ ܚܕܬܐ ܒܡܕܝܢܬܐ ܐܪܫܟܝܬܐ ܕܐܪܒܝܠ ܒܐܩܠܝܡܐ ܕܟܘܪܕܣܬܢ ܕܥܝܪܩ. بەڕێزان، ئێستاش ساتی پێشکەشکردنی گۆرانییەک بە دەنگی هونەرمەند ئیوان ئەغاسی کە تایبەتە بە کردنەوەی بارەگای نوێی پاتریارکی پیرۆز، لە تێکستی شاعیر گۆرگیس ئەغاسی. ئەم گۆرانییەش لەسەر داوای قەداسەتی پاتریارک مار ئاوای سێیەم ئامادە کراوە. And now we present to you a special song written by Giyorgis Aghasi, sung by Assyrian icon of arts and music Ivan Aghasi, that was written and sung upon the request of His Holiness Patriarch Mar Awa III in honor of the inauguration day of the Patriarchal Complex in the city of Erbil, Kurdistan region of Iraq. ܒܪܝܟܐ ܒܪܝܟܐ ܒܝܬܐ، ܒܝܬܐ ܕܦܛܪܝܪܟܘܬܐ، ܬܪܥܐ ܦܬܝܚܐ ܠܒܢܝ̈ ܐܘܡܬܐ، ܡܢ ܟܠ ܕܘܦܐ ܟܠ ܥܕܬܐ. ܚܩܪܐ ܠܐ ܝܠܗ ܒܒܢܝܢܐ، ܚܩܪܐ ܝܠܗ ܒܦܘܠܚܢܐ، ܦܘܠܚܢܐ ܕܟܠ ܚܕ ܝܠܗ ܓܘ ܒܢܝܢܐ ܝܬܒܢܐ. ܦܛܪܝܪܟܐ ܕܐܘܡܬܐ، ܒܪܝܟܐ ܟܘܪܣܝܐ ܕܥܕܬܐ، ܥܕܬܐ ܒܪܝܟܬܐ ܕܡܕܢܚܐ، ܕܐܬܘܪ̈ܝܐ ܡܘܪܘܚܬܐ. ܒܪܝܟܐ ܒܪܝܟܐ ܒܝܬܐ، ܒܝܬܐ ܕܦܛܪܝܪܟܘܬܐ، ܟܠܢ ܒܚܕ ܩܠܐ ܕܐܢܐ ܒܝܬܐ، ܡܗܘܡܢ̈ܐ ܥܠ ܩܘܠܐ ܕܡܪܝܐ، ܒܬ ܓܡܥܚ ܓܗܐ ܐܚܪܬܐ، ܠܦܪܩܐ ܩܕܝܫܐ ܕܐܬܘܪ، ܕܒܢܚ ܐܬܘܪ ܚܕܬܐ. ܒܪܝܟܐ ܒܪܝܟܐ ܐܒܝܬܐ، ܒܝܬܐ ܕܦܛܪܝܪܟܘܬܐ، ܬܪܥܘ ܦܬܝܚܐ ܠܒܢܝ̈ ܐܘܡܬܐ، ܡܢ ܟܠ ܩܘܛܒܐ ܟܠ ܥܕܬܐ. ܒܝܬ ܐܒܗ̈ܬܐ ܒܒܐ ܝܠܗ ܣܢܕܢܐ، ܘܒܪܘܢܐ ܩܕܝܫܐ ܒܚܟܡܬܐ ܡܥܬܪܢܐ، ܘܪܘܚܐ ܕܡܪܝܐ ܡܗܕܝܢܐ ܘܡܓܡܪܢܐ، ܕܡܟܪܙ ܬܠܝܬܝܘܬܐ ܒܥܠܡܐ ܘܒܥܡܛܢܐ. ܡܝܩܪ̈ܐ ܘܡܝܩܪ̈ܬܐ، ܚܘܪܙܐ ܪܘܫܡܝܐ ܒܚܬܡܐ ܝܠܗ ܡܢ ܒܬܪ ܕܦܐܫ ܡܘܦܫܛܐ ܡܝܩܪܐ ܪܫܢܐ ܒܝܕ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܐܘܐ ܬܠܝܬܝܐ. ܘܒܛܠܒܐ ܝܘܚ ܡܢܘܟܘܢ ܕܦܝܫܝܬܘܢ ܥܡܢ ܓܘ ܚܕܐ ܡܢܝܚܬܐ ܒܡܫܘܬܦܬܐ ܓܘ ܦܬܘܪܐ ܕܦܝܫܠܗ ܡܘܬܒܐ ܠܐܝܩܪܘܟܘܢ. ܒܣܝܡ̈ܐ ܪܒܐ. ئامادەبووانی زێدە ئازیز، لێرەدا بە فەرمی دەگەینە کۆتایی مەراسیمەکە. زۆر سوپاس بۆ ئامادەبوونی هەموو لایەکتان و دوای بەڕێکردنی جەنابی سەرۆک بارزانی لەلایەن قەداسەتی پاتریارک مار ئاوای سێیەم، داواتان لێ دەکەین کە لەگەڵمان بمێنن بۆ ئامادەبوونتان لە خوانێکدا. زۆر سوپاس. Ladies and gentlemen, we are now coming to the end of the official ceremony. After His Holiness sees off His Excellency the President, you are warmly invited to remain with us to share refreshments and time of fellowship. Please be upstanding.